ତାହେଲେ ଆମେ ଗୋପାଳ ମାନେ ବଞ୍ଚିବୁ କେମିତି ପ୍ରଭୁ? ଆଶୀର୍ବାଦ କର ପ୍ରଭୁ, ନିଶ୍ଚିତ ଆପଣଙ୍କୁ ଆମେ କ୍ଷୀରପାନ କରିବାକୁ ଦେବୁ। କ୍ଷମା କରିବା ହେଉ ଆମ୍ଭର ଦୋଷ, ହେଉ ଆମ୍ଭର ଦୋଷ, ଅନନ୍ତ କହେ ଆମରେ ସନ୍ତୋଷ। କ୍ଷମା କରିଦିଅନ୍ତୁ ପ୍ରଭୁ, ଆମେ ଯୋଉ ଭୁଲ କରିଛୁ ନା ଆପଣ ସେ ଭୁଲକୁ କ୍ଷମା କରିଦିଅନ୍ତୁ। ଆମ ପାଖେ ଆଉ କଣ ଅଛି ଯେ ଆପଣଙ୍କୁ ଆମେ କଣ ଦେଇ ସାନ୍ତ୍ୱନା ଦେବୁ? ହେ ଠାକୁର, ହେ ଦୟାମୟ, ହେ ଦରିଦ୍ରନାଶନ, ହେ ସୀତାକାନ୍ତ, ହେ ଉମାବଲ୍ଲଭ, ହେ ରମାପତି, ହେ ଗୋଲକ ବିହାରୀ ଜୟ ଜଗନ୍ନାଥ, ଆମକୁ ଆଶୀର୍ବାଦ କରନ୍ତୁ ପ୍ରଭୁ। ଏ କ୍ଷୀର ରୁଧିର ପରିବର୍ତ୍ତେ କ୍ଷୀର କ୍ଷୀର ପାଲଟି ଯାଉ। ଗୋପାଳ ବଡ଼ ଅନେକ ପଥ ଅତିକ୍ରମ କରି ସାରିଲା ପରେ ମତେ ଭୀଷଣ କ୍ଷୁଧା ଅନୁଭବ ହଉଥିଲା, ଯାହା ଫଳରେ କି ତୁମକୁ ମୁଁ କ୍ଷୁଧାର୍ତ୍ତି ତୋଷ କରିବା ପାଇଁ କ୍ଷୀର ମାଗିଥିଲି। ହେଲେ ମୋର ସାନୁଜ ଲକ୍ଷ୍ମଣ କେବେ ମୁଁ ଅସମ୍ମାନ ସହ୍ୟ କରିପାରେ ନା, କାରଣ ମୋର ସାନୁଜ ଟିକେ କ୍ରୋଧୀ। ସେଥିପାଇଁ ସେ ବିରକ୍ତି ପ୍ରକାଶ କରି ତୁମକୁ ଅଭିଶାପ ଦେଇଥିଲା। ଯାଅ ଗୋପାଳ ବଳ, ମୁଁ ତୁମକୁ ବର ଦେଉଛି, ପୁନର୍ବାର ଗାଈକୁ ଦୋହନ କର। ନିଶ୍ଚିତ ସେଇ କ୍ଷୀର ରକ୍ତ କ୍ଷୀରରେ ପରିଣତ ହେବ। ଯଥାଶୀଘ୍ର ଯାଅ, ମତେ ଅତ୍ୟନ୍ତ କ୍ଷୁଧା। ଭାଇ
आमको विदाय दिंतु जीवा पूर्वर आपन को अशेष अशेष धन्यवाद जेहेतु आपण क्षीरपान खराई मोर तृषा को निवारण करिछन बाहरते श्री राम जे गोपाले गोराई अरे के भण देवताए तो मानव नुहई भाई ये मानव नुहंती ए केवल देवता में चिन्ह पार नहीं भाई कहल जदि देवता न होई थांते ताले तांको अभिशाप रे हमर गाईर क्षीर रक्त होई थांता तुमे भाई के मते बुझाई को होई केहू देवता मु चिन्हिमी ना के चिन्हिमी अरे श्री राम जा चलते बर मागिला तुमर अरे एते कही नयनरू बहे अश्रुधार हे गोपालगण जीवा पूर्वर तुम मन रे जहाँ भी अभिलाषा अछि मु निश्चित रे पूर्ण करिबी तुम मन रे जहाँ भी अभिलाषा अछि वर स्वरूप रे मागि नियो मु निश्चित रे वर प्रदान करिबी चाहे हो बड़ा सुनिश्चित ଜଣ ଜଣେ କି ମାଗ ମୁଣ୍ଡ ନୁଆଇକି ମାଗ ଗୋଡ଼ ତଳେ ପଡ଼ प्रभु मते एही वर दियो सदा सर्वदा तुम पाद तळे मोर भक्ति थिबो सुनिश्चित दीर्घजीवी हो ଗୋପାଳ ମାନଙ୍କୁ ଏଇ ବର ଦିଅ ସବୁବେଳେ ଆପଣଙ୍କ କାର୍ଯ୍ୟରେ ସେବାରେ ଲାଗିଥାନ୍ତୁ ଆଉ ସବୁବେଳେ ଆମ ଶରୀର ଆରୋଗ୍ୟ କରିଥାନ୍ତୁ ପ୍ରଭୁ सुनिश्चित हे पतित पावन मते एही वर दियंतु सदा सर्वदा जेमति आपनकर एही संतोषा को दर्शन कर दियो प्रभु श्री राम जा चलते बर मागिला तुमर अरे एते कही नयनरू बहे अश्रुधार अरे ताहाठारे श्री राम जे प्रसन्न होइले अरे क्षीर दाने तो समोते मन हे गोपाले
ଗୋପାଳ ଭାଇମାନଙ୍କୁ ତ ଚାଚି କରି ପର ଦେଲ ପ୍ରଭୁ। ହେଲେ ଏ ଗୋପାଳ ଆପଣଙ୍କୁ ଗୋଟିଏ ବର ମାଗିବାକୁ ଯାଉଛି ପ୍ରଭୁ। ନିଶ୍ଚିନ୍ତରେ ମାଗ, ଏ ରାମ ନିଶ୍ଚିନ୍ତରେ ତାହା ପ୍ରଦାନ କରିବ। ମନା କରିବ ନାହିଁ ପ୍ରଭୁ। ଏ ମୂର୍ଖ ଗୋପାଳଙ୍କ ସେନାପତି ହେଲେ ଏତିକି ଜାଣିଛି, हे दीन दयाल, हे पतित पावन, हे जगतर नाथ जगन्नाथ, मु जानिछि आपण कपटी ठाकुर। काहाकू कपट कर तो काहाकू जाति करी बर दियो। ए दुनिया तमे काहार नुह, पुणी समस्त को तमे हे जाओ ठाकुर। तमे भावर ठाकुर अभाव को दूर प्रभु। ए अधम आपण को गोटे बर मागुची प्रभु। माग, मागिबी प्रभु। जेहेतु तुम्हें मोर तृष्णा को मेंटेन करिछ, तुम्हें जहा बर मागिब मु सत्य सत्य त्रिबार सत्य करूची, से बर को सुनिश्चित प्रदान करिबी। सत्य कलो ठाकुरे, ये अधम पाखरे तुम्हें सत्य करि देलो। हाँ, ठीक अछि प्रभु। मते तो बापू जदि बर सत्य करिछ, ताहले मते गोटिए बर दियो ठाकुर। माग, आउ सेई बरटी होछि आपणको भली पुत्र मोर गोटिए दरकार प्रभु। द्वापरे वंश हेबे कृष्ण अवतार। सानुज वीर लक्ष्मण हेबे हरधर। पिता होई तुम्हे नंद नाम बोलाइब। पर नारी यशोदा जननी होइब। ठाकुरे, ये अधम छोटिया मोरे बड़ कथाटी कही देछि ठाकुरे। चुप रहिल काहेकि? ओ ठाकुर, हे गोपाल, आपणको भली पुत्र मो कोले जन्म नहु ठाकुर। एतिकी विनती ठाकुर। हे गोपाल, प्रभु मु जुगे जुगे मनु सत्य रूपांकु कथा देई सारिछि, मु तांकरी गर्भरे जन्म ग्रहण करिबी। ठाकुरे, किंतु तुम्हें जेहेतु मते पुत्रवत भावरे पाइबा को चाहुच, गोटे उपाय मध्य अछि। ठाकुरे, मु सिना तुम औरसुरु जन्म ग्रहण करि परिबिनी, किंतु तुम निकटरे मु लालन पालन हेबी। ठाकुरे, किंतु ए संसार मते कहिबो नंद सुत, ठाकुरे, ए जुगरे यह संभव नहे। त्रेतया परे द्वापर पृथ्वी पृष्ठरे अवतरण करिबो। सेई द्वापर जुगरे तुमे हेबो नंद एवं तुमर पत्नी को नाम हेबो यशोदा। देवंकी को गर्भरे मु जन्म ग्रहण करिबे एहा सत्य, किंतु तुमरी निकटरे मु लालन पालन हेबी। प्रभु मोर सानुज लक्ष्मण सिए हेबो मोर ज्येष्ठ भ्राता, यार नाम हेबो हलधर बा बलभद्र। बलराम आम्भଙ୍କୁ ପାଳିବୁ ତୁହି କୁମାର ସ୍ନେହରେ। ଆଇ ଦେବକୀ ଗର୍ଭଜନନୀ ରୁଚି ଋତପୁରେ। ବୃନ୍ଦାବନରେ ନିଶ୍ଚୟ କରିବୁ ବିହାର। ପ୍ରଭୁ ପୁତ୍ର ଭାବେ ଆମ୍ଭଙ୍କୁ କରୁ ବିଚାର। हे गोपाल, प्रभु तुमर अभिलाषा निश्चित पूर्ण हेब। द्वापर जुगरे मु क्षीरादि तटक परित्याग करी कृष्ण रूपरे तुम कोଳରେ अवतीर्ण हेबी बा लालन पालन हेबी। प्रभु
ତୁମେ ହେବ ନନ୍ଦ, ତେଣୁକରି ଏ ସଂସାର ମଧ୍ୟ ଜାଣିବ ନନ୍ଦସୁତ କୃଷ୍ଣ। ପ୍ରଭୁ ହେ ଗୋପାଳ, ପୂର୍ବରୁ ମୁନିମାନଙ୍କୁ ମୁଁ ବର ଦେଇ ସାରିଛି। ପ୍ରଭୁ ସେମାନେ ବୃନ୍ଦାବନରେ ଗୋପିକା ରୂପରେ ଜନ୍ମ ଗ୍ରହଣ କରିବେ ବା ତାଙ୍କର ରାସ ସେଇଠାରେ ହେବ। ରାଧାରାଧି ଗୋପୀଙ୍କର ପତି ବୋଲାଇ ରାସୋତ୍ସବେ ମନୋରଥ କରିବି ପୁରଣ। ଲକ୍ଷ୍ମୀ ଅଂଶରେ ରୁକ୍ମିଣୀ ସତ୍ୟଭାମା ଜନ୍ମୀ। ଆମ୍ଭଙ୍କୁ ବିବାହ କରି ହୋଇବେ ଭାବିନି। ସଂସାବିନାଶୀ ରହିବୁ ଦ୍ୱାରକା ଆଶ୍ରମ। କୃଷ୍ଣ ଦେହ ଧାରି ପୁର ଯିବୁ ନିଜ ଧାମ ଜୟ ରାମ। ହେ ଗୋପାଳ, ପ୍ରଭୁ ଏ ଯୁଗରେ ମୋର ପତ୍ନୀ ସୀତା, ଦ୍ୱାପର ଯୁଗରେ ଲକ୍ଷ୍ମୀଙ୍କ ଅଂଶରେ ତିନିଟି ଜନ୍ମ ଗ୍ରହଣ କରିବେ। ତାଙ୍କର ନାମ ହେବ ସତ୍ୟଭାମା, ରୁକ୍ମିଣୀ ଏବଂ ରାଧିକା। କଂସାଦି ସମସ୍ତ ଭୟଙ୍କର ରାକ୍ଷସକୁ ବିନାଶ କରି ମୁଁ ଦ୍ୱାରକା ଯାତ୍ରା କରିବି। ସେଠାରେ ଇହଲୀଳା ପରିତ୍ୟାଗ କରି ପୁନଶ୍ଚ ବୈକୁଣ୍ଠକୁ ପ୍ରତ୍ୟାବର୍ତ୍ତନ କରିବି। ପ୍ରଭୁ ମୋତେ ବିଦାୟ ଦିଅନ୍ତୁ, ମୋ ସମୟ ଗଲେ ବି କହିଯାଉଛି। ହେଉ ପ୍ରଭୁ, এই ত্রেতায়া অন্তে ମୁଁ ସେଇ ଦ୍ୱାପର ଯୁଗକୁ ଅପେକ୍ଷା କରି ରହିଲି ପ୍ରଭୁ। ହେଲେ ଯିବା ପୂର୍ବରୁ ଆପଣ ଏଇ ଛୋଟିଆ ପଞ୍ଚପ୍ରାଣୀ କୁଟୁମ୍ବକୁ ଆଶୀର୍ବାଦ କରି ଦିଆଯାଏ ପ୍ରଭୁ। ଯେମିତି ସେଇ ଦ୍ୱାପର ଯୁଗ ପର୍ଯ୍ୟନ୍ତ ଯେତେ ଦିନ ପର୍ଯ୍ୟନ୍ତ ବଞ୍ଚିଥିବୁ, ସେତେ ଦିନ ପର୍ଯ୍ୟନ୍ତ ଏଇ ଛୋଟିଆ ପଞ୍ଚପ୍ରାଣୀ କୁଟୁମ୍ବକୁ ଆଶୀର୍ବାଦ କରି ଦେଇଯା ପ୍ରଭୁ। ଆଉ ଯିବା ପୂର୍ବରୁ ଏତିକି ଆଶୀର୍ବାଦ କର, ତୁମରି ରାମ ନାମ ଗାଇ ଗାଇ ଏ ଜୀବନ ଚାଲି ଯାଉ ପ୍ରଭୁ, ଏ ଜୀବନ ଚାଲି ଯାଉ। ହେ ଗୋପାଳଗଣ, ଯିବା ପୂର୍ବରୁ ତୁମକୁ ଆଶୀର୍ବାଦ କରୁଛି, ପ୍ରଭୁ ତୁମର ସମସ୍ତ ବର ନିଶ୍ଚିନ୍ତ ପୂର୍ଣ୍ଣ ହେବ ନିଃସନ୍ଦେହ। ହେଉ ପ୍ରଭୁ, ଜୟ ଜଗନ୍ନାଥ। ଗୋପାଳଙ୍କୁ ବୁଝାଇଲା ପହୁଞ୍ଚାଇ ଗଲେ। ପମ୍ପା ସରୋବର ତଟେ ପ୍ରବେଶ ହୋଇଲେ। ଦେଖିଲେ ସେ ସରୋବର ଅତି ଶୋଭାକର। ମାନ ସରୋବର ତାକୁ ହେବ ପଟାନ୍ତର। ଗଭୀର ତାହାର ଜ୍ଞାନ ପଣ୍ଡିତ ପରିରେ। ଜଳର ନିର୍ମଳ ଗୁଣ ନାହିଁ ଦର୍ପଣରେ। ଜଳପତ୍ର ବିବର୍ଜିତ ଶୀତଳରେ ଏକା। କିଛି ଅତା ଲକ୍ଷ୍ୟ ହେଲେ ହୋଇବ କରକା। ତଟପାଶେ ପଲ୍ଲ ପଲ୍ଲ ବନ୍ୟ ପଶୁ ମାନ। ସମ୍ବର ଗଣ୍ଡା ହରିଣ ହୋଇ ଭିନ୍ନ ଭିନ୍ନ। ଖୁରାଙ୍ଗି ଖରଜେ ମୃଗ ଗବୟ ଖୁରାଙ୍ଗ। ଚିରା ମାରି ରାବ ଦେଇ କରୁଛନ୍ତି ରଙ୍ଗ। ମନ୍ଦ ଗୁଣ ଧରିବା ତ ନିବାସ ହରି। ଶ୍ୟାମ କଟୁଆଳ ରୂପେ ହୋଇଛି ପ୍ରହରୀ। ଭ୍ରମରଙ୍ଗ ଝଙ୍କାର ସେ ସିଞ୍ଜିନି ଟଙ୍କାର। ପକ୍ଷୀରାମ ଡାକ ନିଶ୍ଚେତ ହିଁ ଖବରଦାର। ଗିରିହଂସ ଭଣ୍ଡାରିଆ ଗନ୍ଧାଇ ଡୁବାଇ। ମତ୍ସ୍ୟରଙ୍ଗା ଯେଡ଼ା ହୁକ ପକ୍ଷୀ ଜଳ ଖାଇ। ଚକ୍ରବାକ ଚକ୍ରବାକୀ ମଦନ ରସରେ।
ଚକ୍ରବାକ ଚକ୍ରବାକୀ ମଦନ ରସରେ ମତ ଦେଖୁ ରାମଚନ୍ଦ୍ର ମୋହ କାମ ସରେ ମଦନେ ଅବଶ ହୋଇ ଚାହିଁ ରଘୁବୀର ଚକ୍ରବାକ କୁଏସନ ପୁଛେ ବାରମ୍ବାର ପ୍ରାଣ ଛାଡ଼ି ହୁଏ ଛାଡ଼ି ନୁହଁଟି ନାରୀ ମହିଷାସୁର ମଲା ଯେ ଦୁର୍ଗା ଲୋଭ କରି ନ ଜାଣି କବି ବୋଲନ୍ତି ରମଣୀ ରତନ ରମଣୀ ମାନଙ୍କୁ ଜାଣ ନିଶ୍ଚେ ପ୍ରାଣ ଧନ ହରାଇଛି ରମଣୀଏ ସରସୀ ସମାନ କହିରେ ମୁଁ କ୍ରୀଡ଼ା କରୁଥିଲି ଯଥା ମିନ ଜଳରୁ ଅନ୍ତର ହେଲେ ବିନ ରକ୍ଷା କାହିଁ ଚକ୍ରବାକ ପକ୍ଷୀ ମୋର ବେଗେ ଦିଅ କହି ଦେଖିଛ କି ମୋ ରାମାକୁ କହ ତାର ବାଣୀ ତାପ ଶାନ୍ତି ହେବ ଜାଣ ତା ବାରତା ଶୁଣି କେଶନ ପୁଛନ୍ତି ତାଙ୍କୁ ଦେବର ଘୋରାଜ हे चक्रवाक मो सीतांकु किए हरण करी नहीं चलीगला जदि सीतांकर संधान जानिच सीता स्वरूप अग्नि विरहर ज्वाला को सीतार संदेश प्रदान करी रामर शरीर को आश्वास प्रदान कर हेमंत पुଛନ୍ତି ତାଙ୍କୁ ଦେବର ଘୋରାଜ ପକ୍ଷୀ କହିଲା ନିଶ୍ଚୟ ଅଟୁ ତୁ ନିର୍ଲଜ ପକ୍ଷୀ ଶୃଙ୍ଗାରକୁ ଚାହିଁ କାମ ଉଦ୍ଦୀପନ ଶୀତରେ ବଳାଇ ଅଛୁ କିଏଡ଼େ ଅଜ୍ଞାନ ଜଟା କୌପୁନି ଧରି ଭସ୍ମ ହୋଇ ବୋଳି ତୁମେ ଧରି ଅଛୁ ପୁଣ ଥିଲା ମୋର ବାଳି ଯେମିନା ବେଗୁଳ ଦେଲେ ବୁଡ଼ିନ ମରଇ ଯୋଗୀ କି ସଂଯୋଗୀ ତୁହି ଜଣା ଯାଉ ନାହିଁ ତୋର ମୋର ଯେତେବେଳେ ବସିଥିଲେ ସେ ଦୁଇ ଜଣ ଯାକ ଆମକୁ ଅନେଇଥାନ୍ତି ବୁଝିଲୁ ସିଏ କିଏ ସେ କେଜାଣି ଏଠି ଆସି ପହଞ୍ଚିଲେଣି ଜଟା ପିନ୍ଧିକି ଫେର ବକଳ ପିନ୍ଧିଛନ୍ତି ଫେର ଜଟା ମୁଣ୍ଡରେ ତାପରେ ଯୋଗୀ କି ସେ ସନ୍ୟାସୀ ଫେର ହାତରେ ଖାଲି କୋଦଣ୍ଡ ଧରିଛନ୍ତି କି ସଂସାରୀ ସେ କଥା ଜଣା ନାହିଁ ଆମ ଦି ଜଣଙ୍କ ମିଳନକୁ ଦେଖି ସେ ଭାରି ଅପରାଧ ସେ କରୁଛନ୍ତି ନାଇଁ କହିଲେ ଶୁଣ ଆରେ ପକ୍ଷୀ ମୂଢ଼ ବ୍ୟାସ ବଶିଷ୍ଠ ଅଗସ୍ତି ଅତ୍ରି ଯୋଗାରୁଢ଼ ଏମାନଙ୍କ ନାରୀ ଅଛି ବୋଲି ସେ ଅଜ୍ଞାନୀ ତୁ ଏକା ସଂସାରୀ ହୋଇ ବୋଲାଉଛୁ ଜ୍ଞାନୀ मूढ़ पक्षी ए संसार मध्य व्यास वशिष्ठ अगस्ती अत्रि एमानक भली अनेक महायोगी मध्य अछंती समस्तଙ୍କର पत्नी मध्य अछंती तापर सेमाने कोन अज्ञानी तुमे किंतु जोगी नुह किंतु तुमे संसार बोलछो तुमे कोन ज्ञानी बोलछनी जोगु चंद्र चली गले रागे चक्रवाक पुच्छा कला रमणी को बेगे संसार तरती सार गृहस्थर धर्म सुत सुता जात पुण अटई सुकर्म साक्षात परम ब्रह्म मूर्ति परकाश कटुवाणी कहिबारु बुड़िला ता वंश ଏହା ଶୁଣି ଚକ୍ରବାକୀ ମନେ ବିଚାରଇ ଯେମା ରହି ସେ ତାରଇ ଭାବିର ଗୁଡ଼ାଇ ସେ କଣ
हे चक्रवाकी मोर विरह को तुम्हें जपरी ताच्छल्य मन करी मते अनेक अनेक तुच्छ कथा कहूछ मु तुमको अभिशाप देउछि आजि थारु जदि तुम्हें रात्र रे मिलित हुओ ताहाले तुमरा वंश नाश हेबा सुनिश्चित तू सुनी पारुनु किछि मोर दिगडे कान को सुबुनी मते सुबुनी अरे कोन कहले से कोन कहले ଆମର ମିଳନ ହେଲେ ଆମ ନିଶ୍ଚିତ ବଂଶ ବୁଡି ଆଏ ସିଏ ନିଜେ ଯାଉଛି ଠାକୁର ନହେଲେ ଆମେ କିଛି ଜାଣିପାରିଲେନି ସିଏ ଆମକୁ ଅଭିଶାପ ଦେଇ ସେ ନିଶ୍ଚିତ ମୁକ୍ତି ଦେବେ ଚାଲ ତାଙ୍କ ପାଦ ତଳେ ପଡ଼ିଆ ଚାଲ ଚାଲ ଏ ଖଣ୍ଡପୁର ଲାଇନ୍ ଯାଇ ଶ୍ରୀରାମ ଛାମୁରେ ଦୁହେଁ ହେଲେ ପରବେଶ ପକ୍ଷୀ ଜନ୍ତୁ ବୁଦ୍ଧି କେତେ କ୍ଷମା କର ଦୋଷ ରାମ ରାମ ବାଣୀ ଯେ ଶୁଭିଲା ଆକାଶରେ ରମଣୀଏ କାନ୍ଦୁଥିଲା ରାବଣ ରଥରେ କାନ୍ଦିକି ତଳିତେ ଲକ୍ଷ୍ୟ ଦେବା କାହିଁ ପାଇ ଅଚିର ପ୍ରଭାସେ ଚିର ପ୍ରଭାବନ୍ତ ହୋଇ ଦକ୍ଷିଣକୁ ବିଜେ କରି ରାବଣକୁ ମାରି ପରିରମ୍ଭେ ଦିନ ନିୟନ ଭିଡ଼ ସୁନ୍ଦରୀ आमे पक्षी जाति आमर बुद्धि केते आमको क्षमा कर दियंतु प्रभु आपण आपणकर पत्नी की खोजुछथि ना प्रभु मु तार वार्ता देउछि सुनंतु एक दिन एई नदी कूल बसिथिबा समय आकाश मार्ग एक रथरे एक सुंदर रमणी से सुंदर रमणी क्रंदन करुथिबार आमे देखिलु हेले प्रभु से सुंदर रमणी की तीन पुरे कई सही हेले नहीं खाली तांका मुखरु बाहरु थाए हराम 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 प्रभु ये पक्षी जाति का सेते जाने ना किछि तथापि मार ए क्रंदन को देखी आखि छल छल हो गला प्रभु ओ प्रभु सेई लंकार प्रति रावण मां सीता को नहीं सही सुंदर रमणी की नहीं जाइछंती आपण से असुर को बद्ध करी ता सापन जवक को नाश करी आपण मां जगत जननी मां सीता को उद्धार करंतु प्रभु आपण दक्षिण दिग को यात्रा करंतु प्रभु आपण को यात्रा सफल हो प्रभु आम दशरथर क्षमा कर प्रभु पहिन दुहे पाते पड़ी सोई करुणा सागर एहा सुनी दया बही सीता बार्ता पूर्ण सुधा कर उदे हेला सुनी श्रीराम कहुद चंद्र द्रवी गला चक्रवाक को बधिले रघुकुल राण वचन अन्यथा रहिब पक्षी शुण दिवस जाक हरसे सुखरे रहिब रात्रि अंतर हेले विरह बाधिब आज ठारू कुंभ कूले एकथा प्रमाण रात्रे संगम होइले ना सजीव पुण हे चक्रवाक समस्त दस दश को आम सम्मान कले प्रभु प्रभु हेले टिके संदेह रह गला प्रभु प्रभु हे चक्रवाक प्रभु मु जो अभिशाप तुमको दे सारी ताहा तो प्रतिफलित हब निश्चित किंतु जदि तुम्हें टिके पूर्व सीता वार्ता मत प्रदान कर से अभिशाप मु तुमको दे प्रभु न ये पक्षी जाति और बुद्धि बाटे जदि तुम्हें सीता वार्ता मत प्रदान कर से अभिशाप प्रतिकार होउची आज ठार दिवस रे तुमर मिलन सुनिश्चित प्रभु किंतु जदि तुम्हें दुई जन रात्र रे मिलित हुओ ताले
ତୁମର ମୃତ୍ୟୁ ସୁନିଶ୍ଚିତ। ପ୍ରଭୁ ଚକ୍ରବାକ ବୋଇଲା ହେ ବ୍ରହ୍ମାଣ୍ଡ ଗୋସାଇ କେତେ ଅନ୍ତରେ ରହିବୁ କହ ହେ ବୁଝାଇ ଶ୍ରୀରାମ ବୋଇଲେ ନଦୀ ରହିବ ମଧ୍ୟରେ ବେନି କୂଳେ ରାତ୍ରି ନେବ ରହିଣ ଦୁଃଖରେ ପ୍ରଭୁ ଆପଣ ଦେଇଥିବା ବରକୁ ଆପଣ ଦେଇଥିବା ଅଭିଶାପକୁ ବି ଆମେ ମଥାବାତି ଗ୍ରହଣ କଲୁ ହେଲେ ପ୍ରଭୁ ଆମ ରାତ୍ରିରେ